6 ପଇସା। ବର୍ତ୍ତମାନ ଯେନ୍ଟା କୁଇଣ୍ଟାଲ ପିଛା ଗଭର୍ଣ୍ଣମେଣ୍ଟ ଅଫ ଇଣ୍ଡିଆ ଦଉଛେ ରାଜ୍ୟ ସରକାର ମାନେ ବିଭିନ୍ନ ଇଏକେ ନେଇ। ତ ସବୁଥିରୁ ବଡ କଥା ହଉଛେ, ଆପଣ ଶୁନଲେ ଆଶ୍ଚର୍ଯ୍ୟ, ସ୍କେମ୍ ଯଦି ଇଏ କଲେ, ତ ସେ ପଚାରିଲେ, ତାର ହିସାବଟା କେନ୍ତା ମିଳିବ? ଅଛି, ପ୍ରତ୍ୟେକ ବର୍ଷ ଗଭର୍ଣ୍ଣମେଣ୍ଟ ଅଫ ଇଣ୍ଡିଆ ଗୁଟେ ପାଣ୍ଠି ପଡସି ସବୁ, କେତେବେଳେ 100 ଟଙ୍କା ଦେବା, କେତେବେଳେ 110 ହେଲା, କେତେବେଳେ 115 ହେଲା, କେତେବେଳେ 120 ହେଲା, 135 ଅଛେ। ମୋଟାମୋଟି ଯଦି ଦେଖିବେ ଏଟାକେ 180 ଟଙ୍କା ତକ୍ ଗୁଟେ ତାର ରହୁଛେ ଇଏଟା। ତ ସେଟାକେ ଗୁଣ କରିଦେବ। କହିଲେ, "ଆରେ ଭାଇ, ତୁମେ ମନ୍ତ୍ରୀ ଅଛ, ତୁମର ଜଣା ତ ଥିବା ଯେ ଓଡ଼ିଶା ସରକାରକେ ତୁମେ 15 ବର୍ଷ ହେଲା କେତେ ଓଡ଼ିଶାର ଟ୍ରାଞ୍ଜାକ୍ସନ ହେଇଛେ, ଗୁଣନ ସେତ୍କି ସରଲା।" ତ ସେ ମଣ୍ଡି ହ୍ୟାଣ୍ଡଲିଂର ପଇସାଟା ଗଲା ତ ଗଲା, ଚାଷୀ କେତେ ନାଇଁ ଆସେ। ସେଥିରେ ଲେବର ଅଛି, ସେଥିରେ ଟ୍ରାନ୍ସପୋର୍ଟେସନ ଅଛି, ସେଥିରେ ସବୁ କିଛି ଅଛି। ଆଉ ବସ୍ତାର ଯଦି ନୂଆ ବସ୍ତାର ଦାମ ଯେନ୍ଟା ସେ ବେଶୀ ଜାଣବେ, 124 ଟଙ୍କା ଗୁଟେ ବସ୍ତା। ତ ଚାଷୀ ଯେତେବେଳେ ନିଜେ ନେଉଛେ ସେମିତି 24-25 ଟଙ୍କାରେ ବସ୍ତା ନୂଆଟା କିଣୁଛେ, ଯେତେବେଳେ ମିଲ୍କେ ଦଉଛେ ସେଟା, ତାର 25 ଟଙ୍କା ଲସ୍ ହେଲା। ଆଉ ସେ ଯେ 124 ଟଙ୍କାର ଆସଲା, ପ୍ରକୃତରେ ହେବାର କଥା କାଣା ବ୍ୟବସ୍ଥା? ଚାଷୀ ମିଲ୍କେ ଦେବା ଧାନଟା ସେନୁ, ଆଉ ତାରପରେ ସେମାନେ ତାର ମାନ ନିର୍ଣ୍ଣୟ 3100 ଟଙ୍କା କୁଇଣ୍ଟାଲ ପ୍ରତି ଧାନ ଦର ଦେବେ ବୋଲିକରି। ଆଉ ସରକାର ବର୍ତ୍ତମାନ ଯେହେତୁ କେନ୍ଦ୍ର ସରକାରର କଟକଣା ଅଛେ, 800 ଟଙ୍କା ଲେଖା ଇନପୁଟ ସବସିଡି ଚାଷୀମାନଙ୍କୁ ଦେବାର ଶୁଭାରମ୍ଭ କରବେ ହେବା 8 ତାରିଖ ଦିନ। ଆମେ ସମସ୍ତେ ଜାଣିଛୁଁ ଯେ ଓଡ଼ିଶା ସରକାରଙ୍କର ଇ ବର୍ଷର ବଜେଟରେ ଗୁଟେ କୃଷକ ସମୃଦ୍ଧି ଯୋଜନା କରାଯାଇଛେ, ଆଉ ସେଥିରେ 5000 କୋଟି ଟଙ୍କାର ବ୍ୟବସ୍ଥା ହୋଇଛେ ଚାଷୀମାନଙ୍କୁ ଧାନ ବିକ୍ରିର 2300 ଟଙ୍କା MSP ଉପରେ 800 ଟଙ୍କା ଲେଖା ଇନପୁଟ ସବସିଡି ପ୍ରଦାନ କରବେ ଓଡ଼ିଶା ସରକାର। କିନ୍ତୁ ଗଲା ମାସର 21 ତାରିଖ ପରେ ଯେନ୍ ଧାନ କିଣା ବିକାର ପ୍ରକ୍ରିୟା ଚାଲିଛେ ମଣ୍ଡି ମାଧ୍ୟମରେ, ଚାଷୀମାନେ ତିନଟା ସମସ୍ୟା ଅନୁଭବ କରୁଛନ୍। ଆଉ ଆମେ ଆପଣମାନଙ୍କର ମାଧ୍ୟମରେ ଆଜି ସାମ୍ବାଦିକ ସମ୍ମିଳନୀରେ ଇ କଥାଟା ଆପଣଙ୍କୁ ସନ୍ଦେଶ ଦେବାର ଲାଗି ଚାହୁଁଛୁ ଯେ ଓଡ଼ିଶାର ମୁଖ୍ୟମନ୍ତ୍ରୀ ଯେତେବେଲେ ବରଗଡ଼କେ ଆସବେ, 800 ଟଙ୍କା ଲେଖା କୁଇଣ୍ଟାଲ ପ୍ରତି ଇନପୁଟ ସବସିଡି ଦେବାର ଶୁଭାରମ୍ଭ କରବାର ଲାଗି, ଇ ତିନଟା ପ୍ରସଙ୍ଗକେ ନେଇକରି ସରକାର କାଣେ ସେ ନିଷ୍ପତ୍ତି ନଉଛନ୍ କି ତାକର କାଣେ ଆଭିମୁଖ୍ୟ ରହିଛେ, ତାର ଉପରେ ଜବାବ ଦେବାର ଦରକାର। ସବୁଠୁ ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗ ରହୁଛେ ଯେନ୍ଟା ଅଶୋକ ଭାଇ ଆପଣମାନଙ୍କୁ କହି ସାରିଲେନ, ମୁଇଁ ଆଉ ଟିକେ ତାହାକେ ସ୍ପଷ୍ଟ କରିଦେବାର ଲାଗି ଚାହିଁବି ଯେ ଇ ବର୍ଷ ଯେତେବେଲେ ଚାଷୀମାନଙ୍କୁ 800 ଟଙ୍କା MSP ଉପରେ ଦେବାର ଲାଗି ଓଡ଼ିଶା ସରକାର ନିଷ୍ପତ୍ତି ନେଇଛନ୍, ସେ ବିଭିନ୍ନ ମାର୍କେଟ ୟାର୍ଡ ମାନଙ୍କୁ ଗୁଟେ ଡିଜିଟାଲ ଏନାଲାଇଜର ମେସିନ ବସେଇଛନ୍। ଆଉ ଇ ଯେନ୍ ପାଖାପାଖି 15 ଦିନ ଭିତରେ ଅନୁଭବ ହଉଛେ, ସେ ଡିଜିଟାଲ ମେସିନର ମାଧ୍ୟମରେ ଯେତେବେଲେ ଧାନର କ୍ୱାଲିଟି ଟେଷ୍ଟ କରାଯାଉଛେ, ଆମର ଅଞ୍ଚଳର 90% ଉପରେ ଯେନ୍ ଧାନ ଉତ୍ପାଦନ ହଉଛେ, ଚାଷୀମାନେ ଯେତେ ସଫା ସୁତରା କରି କରି ନେଲେ ବି ସେଟା FAQ ମାନର ନାଇଁ ହେବା। ଆଉ ସବୁଠୁ ଗମ୍ଭୀର ଗୁଟେ କଥା ଆସୁଛେ ଚାଷୀମାନଙ୍କର ଅନୁଭବରୁ ଯେ ଆମର ଏ ଅଞ୍ଚଳରେ ଗୁଟେ ଲୋକପ୍ରିୟ ଧାନ ହଉଛେ ସରନା ଧାନ। ଆଉ ସେ ସରନା ଧାନର ରଙ୍ଗ କାରଣରୁ ତାହାକେ ଡିସକଲର ବୋଲିକରି ଡିଜିଟାଲ ଏନାଲାଇଜର ମେସିନ ପ୍ରତିପାଦିତ କରିଦଉଛି। ତାମାନେ ଇ ଅଞ୍ଚଳର ଚାଷୀମାନେ ଡିଜିଟାଲ ମେସିନ ମାଧ୍ୟମରେ ଯଦି ତାକର ଗୁଣମାନକେ ପରୀକ୍ଷା କରୁଛନ୍, ସବୁ ନନ୍ FAQ ହେଇଯାଉଛେ, ଅଧିକାଂଶ ନନ୍ FAQ। ଇଟା ଗୁଟେ ଗମ୍ଭୀର ଅଭିଯୋଗ ଚାଷୀମାନଙ୍କର। ଆଉ କି ମୁଖ୍ୟମନ୍ତ୍ରୀ ନିଷ୍ପତ୍ତି ନଉଛନ୍, କୃଷି ମନ୍ତ୍ରୀ ନିଷ୍ପତ୍ତି ନଉଛନ୍, କି IAS ମାନେ ନିଷ୍ପତ୍ତି ନଉଛନ୍, କି ମନୋଜ ଆହୁଜା ନିଷ୍ପତ୍ତି ନଉଛନ୍, ନିଷ୍ପତ୍ତିଟା ନଉଛେ କିଏ ଆଜ୍ଞା? ଏଥିରୁ ଜଣା ପଡୁଛି ଗୋଟେ ବ୍ୟବସାୟିକ ଇଣ୍ଟରେଷ୍ଟ ଏଥିରେ ଯୋଡ଼ି ହେଇଛି। ସେ ବ୍ୟବସାୟିକ ଇଣ୍ଟରେଷ୍ଟର ରାସ୍ତାଟା ହେଲା ଯେ ଆମେ ତ ପ୍ରଚାର କରୁ କଟନୀ ଛଟନୀ ମୁକ୍ତ, ଦଲାଲ ମୁକ୍ତ ମଣ୍ଡି, ଏବଂ କାଣା କହିଲେ ସେମାନେ ଯେ ମଣ୍ଡି ଚାଲଲା ବେଳକେ ନିର୍ବାଚିତ ପ୍ରତିନିଧି ମାନେ ମଣ୍ଡିରେ ରହିବେ, ଅଫିସର ମାନେ ମଣ୍ଡିରେ ରହିବେ, ଦଳର ଲୋକ ମଣ୍ଡିରେ ରହିବେ ଏବଂ ଏନସିଓର କରବେ, ନିଶ୍ଚିତ କରବେ ଯେ ଚାଷୀମାନଙ୍କର କଟନୀ ଛଟନୀ ନି ହୁଏ, ତାଙ୍କୁ ପ୍ରକୃତ ମୂଲ୍ୟ ମିଳିବ। ଆମେ ତ ବୁଝଉଛୁ ଗଲା 10 ଦିନ 15 ଦିନ ହେଲାନ, ସେମାନେ କାଇଁ, କେନ୍ ଜାଗାରେ ସେମାନେ ଏନସିଓର କରୁଛନ୍? ଆପଣମାନେ ତ ପେପରରେ ଲେଖୁଛନ୍, ବାମରାରେ ଧାନ ପଡ଼ିଛି, ରେଙ୍ଗାଲିରେ ଧାନ ପଡ଼ିଛି, ମିଲ୍ ମାଲିକର ଦେଖା ନାହିଁ, କଟନୀ ଛତ୍ରୀ ଚାଉଦପୁରରେ ଚାଲିଛି ଏବଂ ଅନ୍ୟ ଜାଗାରେ ମଧ୍ୟ ଚାଲିଛି। ଏଇଟା ମାନେ ପେପରରେ ଆପଣ ଡେଲି ଆପଣମାନେ ଦେଖୁଛନ୍ତି, ବିରାଟ ଖୁସି କଥା। ଆର ମୂଳ କଥାଟା ହଉଛି ଯେ ଆଜି ପର୍ଯ୍ୟନ୍ତ କଟନୀ ଛତ୍ରୀଟା ଅଭିଯୋଗର ବିଷୟ ଥିଲା, ବିବାଦର ବିଷୟ ଥିଲା, ଆନ୍ଦୋଳନର ବିଷୟ ଥିଲା। ବିଜେପି ସରକାର ତାକେ ଆଇନଗତ ମାନ୍ୟତା, ସରକାରୀ ମାନ୍ୟତା ଦେବାର ଲାଗି ଖେଲଟା ଖେଳୁଛି। ଆମେ ପଚାରୁଛୁ, ଗଲା 40 ବର୍ଷ ଧରିକିରି ଓଡ଼ିଶାରେ FAQ ମାନର ଧାନ ବିକ୍ରି ହେଇଛି କି ନାଇଁ, ସେମାନେ କହୁନ। ବିନା FAQ ମାନରେ ତାହେଲେ MSP ଦେଇଥିଲେ କେନ୍ତା କିରି 40 ବର୍ଷ ହେଲା?